ܐܢܐ ܝܘܢ ܡܕܪܫܢܐ ܦܛܪܘܣ، ܡܕܪܫܢܐ ܕفيزياء، ܣܕܪܐ ܕ12، ܟܘܪܣ ܬܪܝܢܐ، ܦܣܘܩܐ ܕܐܫܬܐ، ܕܘܪܫܐ ܩܕܡܝܐ. ܦܣܘܩܐ ܕܐܫܬܐ ܡܫܪܚܢܝ ܒܣܗܡܐ ܩܕܡܝܐ ܐܝܬܠܢ ܓܪܘܓܝܐ ܟܗܪܘܡܓܢܛܝܣܝܐ. ܡܐ ܝܠܗ ܓܪܘܓܝܐ ܟܗܪܘܡܓܢܛܝܣܝܐ؟ ܓܪܘܓܝܐ ܟܗܪܘܡܓܢܛܝܣܝܐ ܝܢ ܓܠܝܬܐ ܕܦܪܕܝ ܝܠܗ ܥܡܠܝܬܐ ܕܬܦܪܝܬܐ ܕܠܦܐ ܟܗܪܒܝܐ ܓܘ ܡܡܛܝܢܐ ܓܘ ܚܕ ܚܘܕܪܐ ܕܒܝܪܐ ܒܫܚܠܦܬܐ ܕܬܪܥܬܐ ܡܓܢܛܝܣܝܬܐ ܓܘܗ. ܕܐܟܝ؟ ܐܝܡܢ ܕܗܘܐ ܠܝ ܫܘܚܠܦܐ ܓܘ ܕܠܬܐ ܦܝ ܥܡ ܕܠܬܐ T، ܐܢ ܗܘܐ ܠܝ ܫܘܚܠܦܐ ܓܘܗ، ܬܪܨ ܠܝ absolute، ܝܥܢܝ ܚܝܠܐ ܙܝܘܦܐ ܟܗܪܒܝܐ، ܘܗܪ ܗܕܟ ܦܝܫܐ ܣܒܒ ܩܐ ܬܪܨܬܐ ܕI ܐܢ ܚܘܕܪܐ ܗܘܐ ܕܒܝܪܐ، ܒܫܪܛ ܐܢ ܚܘܕܪܐ ܗܘܐ ܕܒܝܪܐ. ܐܝܐ ܐܝܡܢ ܕܗܘܐ ܠܝ ܙܝܥܬܐ ܒܝܢ ܓܓܠܐ ܡܓܢܛܝܣܝܐ، ܒܝܢ ܓܓܠܐ ܡܓܢܛܝܣܝܐ ܘܒܝܢ ܡܡܛܝܢܐ، ܚܕ ܙܝܥ ܠܦܘܬ ܕܗܘ ܐܚܪܢܐ، ܝܥܢܝ ܬܪܘܝ ܙܝܥܝ، ܒܬܪܨ ܠܝ absolute ܘܗܪ ܗܕܟ ܒܬܪܨ ܠܝ I. ܐܕܝܐ ܐܝܡܢ ܕܬܪܨ ܠܝ I ܐܢ ܚܘܕܪܐ ܗܘܐ ܕܒܝܪܐ، ܐܗܐ I ܐܡܪܚ ܠܗ ܠܦܐ ܓܪܘܓܝܝܐ. ܡܐ ܝܠܗ ܠܦܐ ܓܪܘܓܝܝܐ؟ ܠܦܐ ܓܪܘܓܝܝܐ ܝܠܗ ܠܦܐ ܟܗܪܒܝܐ ܟܕ ܡܘܠܕܢܐ ܝܢܐ ܓܘ ܚܘܕܪܐ ܟܗܪܒܝܐ ܐܝܡܢ ܕܗܘܐ ܕܒܝܪܐ ܐܗܐ ܚܘܕܪܐ، ܐܢ ܗܘܐ ܕܒܝܪܐ ܚܘܕܪ̈ܢܝ. ܘܐܟܐ ܐܝܡܢ ܕܬܪܨ ܝܢܐ، ܐܝܡܢ ܕܗܘܐ ܠܝ ܙܘܥܐ ܦܚܡܝܐ ܒܝܢ ܓܓܠܐ ܡܓܢܛܝܣܝܐ ܘܗܪ ܗܕܟ ܡܡܛܝܢܐ، ܗܘܐ ܠܢ ܙܘܥܐ ܦܚܡܝܐ. ܗܕܝܐ ܐܢ ܗܘܐ ܠܝ ܚܕ ܡܡܛܝܢܐ، ܐܝܡܢ ܡܡܛܝܢܐ ܕܗܘܐ، ܚܫܘ ܐܢ ܡܙܝܥܐ ܝܢܐ ܓܘ ܓܓܠܐ ܡܓܢܛܝܣܝܐ، ܝܢ ܓܓܠܐ ܡܓܢܛܝܣܝܐ ܦܝܫܐ ܣܒܒ ܩܐ ܬܪܨܬܐ ܕabsolute ܘܗܪ ܗܕܟ ܬܪܨܬܐ ܕI. ܩܐ ܒܘܬ ܐܗܐ ܐܝܡܢ ܕܡܙܝܥܝ ܝܢ ܡܡܛܝܢܐ ܝܢ ܓܓܠܐ ܡܓܢܛܝܣܝܐ ܬܪܨ absolute ܘܗܪ ܗܕܟ ܬܪܨ ܠܝ I. Absolute ܘܗܪ ܗܕܟ ܬܪܨ I. ܐܟܐ ܐܝܡܢ ܐܢ ܕܐܟܝ ܗܘܐ، ܐܢ ܗܘܐ ܠܢ، ܐܢ ܚܘܕܪܢ ܗܘܐ ܕܒܝܪܐ. ܟܐ ܬܪܨ ܝܢܐ I ܒܫܪܛ ܚܘܕܪܐ ܕܐܟܝ ܗܘܐ، ܗܘܐ ܕܒܝܪܐ. ܐܢ ܠܐ ܗܘܐ ܕܒܝܪܐ ܠܐ ܬܪܨ ܠܝ I. ܡܥܢܝܐ ܕܝܗ، ܐܝܡܢ ܡܢܝܗܝ ܕܗܘܝܐ ܙܝܥܬܐ، ܦܝܫܐ ܣܒܒ ܩܐ ܫܘܚܠܦܐ ܕܕܠܬܐ ܦܝ ܥܡ ܕܠܬܐ T، ܘܗܪ ܗܕܟ ܦܝܫܐ ܣܒܒ ܩܐ ܬܪܨܬܐ ܕabsolute. ܚܕܟܡܐ ملاحظات ܐܝܬܠܝ، ܚܕ ܡܢ ܕܐܢܐ ملاحظات، ܐܚܢܝ ܠܦܐ ܟܗܪܒܝܐ ܠܐ ܬܪܨܝ، ܝܥܢܝ ܠܐ ܒܪܝ ܐܝܡܢ ܕܗܘܐ ܚܘܕܪܐ ܦܬܝܚܐ، ܓܪܓ ܚܘܕܪܢ ܕܐܟܝ ܗܘܐ ܟܠܝܗܝ ܥܕܢܐ ܗܘܐ ܕܒܝܪܐ. ܐܢ ܬܪܨܐ ܠܝ absolute ܓܘ ܚܘܕܪܢ ܗܘܐ ܦܬܝܚܐ، I ܠܐ ܥܒܪ ܝܢܐ ܓܘ ܕܐܗܐ ܚܘܕܪܐ. ܗܪ ܗܕܟ، ܐܢ ܙܝܥܬܐ ܕܐܗܐ ܡܡܛܝܢܐ، ܐܢ ܙܝܥܬܐ ܕܡܡܛܝܢܐ ܗܘܝܐ ܣܘܗܝܬܐ ܥܡ ܓܓܠܐ ܡܓܢܛܝܣܝܐ B، absolute ܠܐ ܬܪܨܐ، ܝܥܢܝ absolute ܦܝܫܐ ܟܡܐ؟ ܦܝܫܐ 0. Absolute ܗܘܝܐ 0. ܡܥܢܝܐ ܡܢ ملاحظات، إذن ܡܐ ܚܙܐ ܠܢ؟ ܚܙܐ ܠܢ ܫܘܚܠܦܐ ܕܕܠܬܐ ܦܝ ܥܡ ܕܠܬܐ T ܦܝܫܐ ܣܒܒ ܩܐ ܬܪܨܬܐ ܕabsolute ܘܗܪ ܗܕܟ I، ܒܣ ܝܐܟܘ ܚܕܝܘ ܚܕ شرط. ܗܘܢ ܐܡܝܪܐ ܐܢ ܚܘܕܪܐ ܗܘܐ ܕܒܝܪܐ، I ܟܐ ܬܪܨܐ ܠܢ ܐܢ ܚܘܕܪܐ ܗܘܐ ܕܒܝܪܐ. ܗܕܝܐ ܒܬ ܐܬܚ ܠܚܝܠܐ ܙܝܘܦܐ ܟܗܪܒܝܐ ܡܓܪܓܢܐ ܝܢ ܓܪܘܓܝܝܐ ܐܡܘܪܐ absolute ܓܘ ܡܡܛܝܢܐ ܬܪܝܨܐ. ܗܕܝܐ ܐܟܐ ܐܝܬܠܢ ܚܕ ܡܡܛܝܢܐ ܬܪܝܨܐ، ܐܟܐ ܝܠܗ ܚܕ ܬܝܠܐ ܡܡܛܝܢܐ ܬܪܝܨܐ، سلك مستقيم، ܐܟܐ ܐܘ ܓܒܐ A ܝܠܗ، ܐܘ ܓܒܐ ܝܠܗ B. ܐܝܡܢ ܕܡܙܝܥ ܐܗܐ ܡܡܛܝܢܐ ܓܘ ܓܓܠܐ ܡܓܢܛܝܣܝܐ، ܐܗܐ ܓܓܠܐ ܝܠܗ ܩܐ ܒܪܝܐ. ܗܕܝܐ ܐܢ ܐܬܝܢܐ ܚܪܬܐ ܡܙܝܥܚ ܠܗ، ܐܗܐ ܝܠܗ ܣܘܪܗܒܐ ܕܝܗ، ܐܟܐ ܝܠܗ ܣܘܪܗܒܐ. ܐܗܐ ܐܝܬܠܗ ܝܘܪܟܐ، ܝܘܪܟܐ ܕܝܗ ܝܠܗ ܡܐ؟ ܝܠܗ L. ܐܝܡܢ ܕܡܙܝܥ ܓܘ ܓܓܠܐ ܡܓܢܛܝܣܝܐ، ܡܫܢܝ ܐܠܟܬܪܘܢ̈ܐ ܡܢ ܓܒܐ ܕA ܠܓܒܐ ܕB، ܘܐܗܐ ܦܝܫܐ ܣܒܒ ܩܐ ܬܪܨܬܐ ܕܦܘܪܫܢܐ ܕܥܡܠܐ ܟܗܪܒܝܐ ܒܝܢ A ܘܒܝܢ B. ܕܐܟܝ ܕܝܠܗ ܐܟܐ ܡܒܝܘܢܐ، ܐܝܟ ܫܘ ܩܡ ܗܘܐ ܠܝ ܡܢ ܚܕ ܒܬܪܝ، ܐܟܐ ܝܠܗ ܣܝܘܡܐ، ܐܟܐ ܝܠܗ ܓܠܘܙܐ، ܘܐܗܐ ܝܠܗ ܡܐ ܡܢܕܝ ܐܟܐ ܦܝܫܐ ܣܒܒ ܩܐ ܬܪܨܬܐ ܕܡܐ ܡܢܕܝ، V ܝܢ absolute ܐܡܪܚ ܠܗ، absolute ܝܢ ܚܝܠܐ ܙܝܘܦܐ ܟܗܪܒܝܐ. ܘܟܕ ܐܗܐ V ܝܢ absolute ܕܩܡ ܬܪܨܐ ܠܝ، ܐܗܐ ܦܘܪܫܢܐ ܕܩܡ ܬܪܨ ܠܝ، ܟܐ ܬܟܠ ܠنعوض، ܠܡܐ ܟܐ ܬܟܠ؟ ܚܘ ܩܢܘܢܐ ܕܝܗ ܡܐ ܝܠܗ؟ Absolute ܝܠܗ BLV sine theta. ثيتا ܝܠܗ ܙܘܝܬܐ ܒܝܢ V ܘܒܝܢ B. Theta ܝܠܗ ܙܘܝܬܐ، V ܝܠܗ ܣܘܪܗܒܐ، L ܝܠܗ ܝܘܪܟܐ، ܚܠܝܢ ܡܘܬܪܐ ܝܠܗ ܝܘܪܟܐ، ܝܘܪܟܐ ܕܐܗܐ ܐܬܐ ܠܗ، ܘܗܪ ܗܕܟ B ܝܠܗ ܓܓܠܐ ܡܓܢܛܝܣܝܐ. ܥܠ ܬܟܠ ܠܐܢܐ ܐܪܒܥܐ ܥܒܘܕ̈ܐ، ܘܕܐܟܝ ܫܚܠܦ ܥܡܝܗܝ ܬܡܐܝܬ، ܫܚܠܦ ܥܡܝܗܝ ܬܡܐܝܬ. ܗܕܝܐ ܐܢ ܙܘܝܬܐ، ܐܢ theta ܗܘܝܐ 90، ܐܢ theta ܗܘܝܐ 90، ܐܚܢܝ ܝܕܥܚ sine 90 ܝܠܗ ܚܕ، ܐܟܐ absolute ܦܝܫܐ ܣܚܝܬܐ، ܝܥܢܝ ܪܦܡܐ ܕܗܘ. Absolute ܦܝܫܐ ܪܦܡܐ ܕܗܘ ܝܥܢܝ ܣܚܝܬܐ. معنى ܗܕܝܐ absolute maximum ܦܝܫܐ BL V. ܗܕܝܐ ܐܢ ܐܡܪܚ ܥܠ ܡܐܝ ܬܟܠ maximum، ܬܡܬ ܥܠ BL V. ܠܐܢܐ ܐܝ ܬܟܠ، ܒܣ ܐܘܐ maximum ܝܠܗ. ܘܐܢ ܠܐ ܗܘܐ maximum، ܡܬܒܚ ܠܗ theta ܡܢ ܕܝܗ. ܐܘ ܠܐ ܐܢܐ ܐܪܒܥܐ ܥܒܘܕ̈ܐ ܕܩܡ ܡܬܚܪܚ ܠܗ ܟܕ ܐܝ ܬܟܠ ܐܠܗ. ܗܕܝܐ ܒܬ ܐܙܠܢ ܚܘܪ ܕܐܗܐ ܪܘܫܡܐ، ܐܝܬܠܝ ܚܕ سؤال، ܬܢܘܪܘܚ ܪܘܫܡܐ ܕܟܬܒܐ، ܗܘܠ ܗܝܒܠܢ ܚܕ ܚܠܩܬܐ، ܝܠܗ ܐܝ ܚܠܩܬܐ ܡܙܝܘܥܐ، ܠܐ ܦܬܠܐ، ܒܣ ܡܙܝܘܥܐ ܓܘ ܓܓܠܐ ܡܓܢܛܝܣܝܐ. ܗܘܠ ܒܐܡܪ ܠܢ ܓܘ ܕܐܘܐ سؤال، ܐܝܡܢ ܦܝܫܐ absolute maximum، ܝܥܢܝ ܪܦܡܐ ܕܗܘܐ، ܘܐܝܡܢ ܒܬ ܗܘܝܐ 0، ܘܐܝܡܢ ܒܬ ܗܘܝܐ ܒܝܢ 0 ܘܒܝܢ maximum. ܚܘܪ ܕܐܗܐ ܪܘܫܡܐ، ܚܘܪ ܐܟܐ. ܫܡܥܝ ܐܠܝ، ܐܢ ܐܟܐ ܗܘ ܥܡܘܕܝܐ ܝܠܗ ܐܟܐ، ܐܢ ܗܘ ܓܓܠܐ ܡܓܢܛܝܣܝܐ ܥܡܘܕܝܐ ܥܠ ܫܘܝܐ ܕܚܠܩܬܐ، ܝܥܢܝ ܥܠ ܫܛܝܚܘܬܐ، ܡܟ ܐܟܐ ܐܠܦ، ܝܥܢܝ A، ܗܕܝܐ ܒܬ ܐܡܪܚ ܐܚܢܝ absolute ܝܠܗ ܡܐ؟ ܝܠܗ maximum. ܐܝܕܢ ܓܘ ܐܠܦ ܝܠܗ ܡܐ ܡܢܕܝ؟ ܝܠܗ maximum. ܩܡܘ؟ ܣܒܒ ܝܠܗ ܥܡܘܕܝܐ. ܐܢ ܗܘ ܥܡܘܕܝܐ ܦܝܫܐ maximum. ܘܚܘܪ ܐܟܐ، ܚܘܪ ܐܢܐ ܓܡܠ، ܝܥܢܝ ܓܝܡ ܝܠܗ ܐܟܐ، ܚܘܪ ܓܡܠ، ܓܘ ܓܡܠ ܝܠܗ ܣܘܗܝܐ ܓܓܠܐ ܡܓܢܛܝܣܝܐ ܥܡ ܫܘܝܐ ܕܚܠܩܬܐ، ܝܥܢܝ ܫܛܝܚܘܬܐ ܕܚܠܩܬܐ. ܐܢ ܗܘ ܣܘܗܝܐ، ܐܢ ܗܘ ܣܘܗܝܐ، ܚܙܝ ܐܟܐ absolute ܦܝܫܐ ܟܡܐ؟ ܦܝܫܐ 0. ܐܟܐ ܣܘܗܝܐ absolute ܦܝܫܐ ܟܡܐ؟ ܦܝܫܐ 0. ܘܐܢ ܗܘ ܓܢܝܐ ܡܟ ܒܐ، ܐܟܐ ܐܢ ܒܝܬ ܝܠܗ ܓܢܝܐ، ܚܘܪ ܐܟܐ ܓܓܠܐ ܡܓܢܛܝܣܝܐ ܝܠܗ، ܐܢ ܗܘ ܓܢܝܐ، absolute ܦܝܫܐ ܒܘܫ ܓܘܪܬܐ ܡܢ 0 ܘܦܝܫܐ ܒܘܫ ܙܥܘܪܬܐ ܡܢ absolute maximum. ܘܐܢܐ حالة ܐܬ ܗܘ ܩܡ ܡܘܕܚ ܠܗ ܠܘܟ ܐܟܐ، ܐܘܠܗ ܚܘܪ ܐܢܐ ܚܕ، ܬܪܝ، ܬܠܬܐ، ܐܝܡܢ ܕܗܘ ܥܡܘܕܝܐ ܝܠܗ maximum، ܘܐܝܡܢ ܕܗܘܐ ܣܘܗܝܐ ܝܠܗ 0، ܘܐܝܡܢ ܕܗܘܐ ܓܢܝܐ ܝܠܗ ܒܝܢ 0 ܘܒܝܢ absolute maximum. ܗܕܝܐ ܐܝܬܠܢ ܚܕ سؤال، ܐܝܫ ܡܥܒܕܢܘܬܐ ܕܫܘܚܠܦܐ ܕܡܢܝܢܐ ܕخطوط ܕܓܓܠܐ ܡܓܢܛܝܣܝܐ ܥܠ ܠܦܐ ܓܪܘܓܝܝܐ، ܘܗܪ ܗܕܟ absolute، ܣܒܒ ܠܦܐ ܓܪܘܓܝܝܐ ܠܐ ܬܪܨ ܐܢ ܠܐ ܗܘܐ ܠܢ absolute. ܗܕܝܐ ܗܘܠ ܒܐܡܪܐ ܐܢ ܗܘܐ ܠܢ ܚܕ ܚܠܩܬܐ، ܚܕ ܚܠܩܬܐ، ܐܝ ܚܠܩܬܐ، ܐܢ ܐܝܐ ܦܝܫܐ ܡܬܒܬܐ، ܝܥܢܝ ܕܐܟܝ ܡܬܒܚ ܠܗ ܓܘ ܚܕ ܓܓܠܐ ܡܓܢܛܝܣܝܐ ܘܬܪܨܐ ܠܗ ܝܥܢܝ absolute. ܬܚܘܪܝ ܬܠܬܐ حالات ܝܠܗ ܐܡܝܪܐ ܒܚܫܒܢ، ܬܠܬܐ حالات ܐܡܝܪܐ ܠܝ. ܗܕܝܐ ܐܢ ܗܕܟ ܐܚܢܝ ܐܝ ܚܠܩܬܐ، ܚܕ ܚܠܩܬܐ ܕܘܪܬܐ ܐܝܬܠܢ ܡܢ ܚܕ ܡܡܛܝܢܐ، ܗܕܝܐ ܐܢ ܗܕܟ ܐܚܢܝ ܐܝ ܚܠܩܬܐ ܕܚܕ ܠܦܦܐ ܡܡܛܝܢܐ، ܐܢ ܡܬܒܚ ܠܗ ܓܘ ܓܓܠܐ ܡܓܢܛܝܣܝܐ، ܐܢ ܡܙܝܥܚ ܠܗ ܠܓܘܝܐ ܘܒܪܝܐ ܕܓܓܠܐ ܡܓܢܛܝܣܝܐ، ܦܝܫܐ ܣܒܒ ܩܐ ܬܪܨܬܐ ܕabsolute، ܚܕ ܝܠܗ ܙܝܘܦܐ ܟܗܪܒܝܐ ܡܓܪܓܢܐ. ܘܗܪ ܗܕܟ ܐܢ ܦܬܠܐ ܓܘܗ ܦܝܫܐ ܣܒܒ ܩܐ ܬܪܨܬܐ ܕabsolute. ܘܐܢ ܥܘܫܢܐ ܕB، ܝܥܢܝ ܓܓܠܐ ܡܓܢܛܝܣܝܐ ܫܚܠܦ ܝܢ ܨܘܒܐ ܫܚܠܦ، ܦܝܫܐ ܣܒܒ ܩܐ ܬܪܨܬܐ ܕabsolute. ܘܗܪ ܗܕܟ ܫܚܠܦܬܐ ܕܐܣܟܝܡܐ ܕܚܠܩܬܐ، ܐܢ ܐܣܟܝܡܐ، ܐܢ ܫܟܠܐ ܕܝܗ ܡܫܚܠܦܐ ܝܢܐ، ܦܝܫܐ ܣܒܒ ܩܐ ܬܪܨܬܐ ܕabsolute. ܗܕܝܐ ܒܬ ܐܬܝܢ ܠܩܢܘܢܐ ܕܠܢܙ. ܡܐ ܝܠܗ ܩܢܘܢܐ ܕܠܢܙ؟ ܫܡܥ ܠܝ. ܩܢܘܢܐ ܕܠܢܙ ܝܠܗ ܗܘܐ ܨܘܒܐ ܕܓܓܠܐ ܡܓܢܛܝܣܝܐ ܦܠܝܛܐ ܡܢ ܠܦܐ ܓܪܝܓܐ، ܗܘܦܟܝܐ، ܚܙܝ ܐܟܐ ܡܦܬܘܢ، ܗܘܦܟܝܐ ܠܫܘܚܠܦܐ ܕܓܓܠܐ. ܗܘܦܟܝܐ ܠܡܐ؟ ܠܫܘܚܠܦܐ ܕܓܓܠܐ ܕܡܛܘܪܨ ܠܗ ܐܗܐ ܠܦܐ، ܕܓܕܫ ܐܗܐ ܠܦܐ، ܝܥܢܝ ܩܡ ܬܪܨ ܠܢ ܐܗܐ ܠܦܐ. ܐܝܕܢ ܚܕ ܒܝܢ ܐܚܪܬܐ، ܨܘܒܐ ܕܓܓܠܐ ܡܓܢܛܝܣܝܐ ܕܦܠܛܐ ܝܢܐ ܡܢ ܕܠܦܐ ܓܪܝܓܐ، ܟܐ ܦܝܫܐ ܗܘܦܟܝܐ ܠܫܘܚܠܦܐ ܕܓܓܠܐ ܕܩܡ ܬܪܨ ܠܗ ܐܘ ܠܦܐ. ܝܥܢܝ ܡܐ ܗܘܦܟܝܐ ܠܫܘܚܠܦܐ؟ ܝܥܢܝ ܐܢ ܐܘܐ ܓܓܠܐ ܕܩܡܛܪܣ ܝܠܗ ܦܐ ܓܓܠܐ ܒܪܝܐ، ܐܢ ܗܘܐ ܒܙܝܕܐ ܐܘ ܒܟܠܐ ܕܪܩܘܒܠ ܕܝܗ ܕܡܒܨܪ، ܘܐܢ ܗܘܐ ܒܒܨܪܐ ܒܟܠܐ ܥܡ ܕܝܗ ܩܕ ܡܙܝܕ ܠܗ. ܩܐ ܒܘܬ ܗܕܟ ܓܓܠܐ ܟܠܢܝܐ، ܐܝܕܢ ܝܗܘܐ ܣܬܝܬܐ ܦܝܫܐ ܣܬܝܬܐ، ܠܐ ܫܚܠܦܐ ܝܢܐ. ܩܐ ܒܘܬ ܗܕܟ ܝܡܪܚ ܢܝ ܐܗܐ ܩܢܘܢܐ ܝܠܗ ܩܢܘܢܐ ܕܢܛܪܬܐ ܕܬܘܩܦܐ، ܝ ܢܛܪ ܬܘܩܦܐ، ܝ ܢܛܪ ܓܓܠܐ ܡܓܢܛܝܣܝܐ ܟܠܢܝܐ. ܗܕܝܐ ܚܘܪܢ ܒܐܗܐ ܐܣܟܝܡܐ. ܚܘܪ ܒܐܗܐ ܐܣܟܝܡܐ. ܗܕܝܐ ܐܝܬܠܝ ܐܗܐ مغناطيس، ܐܢ ܐܘ ܐܝܬܠܝ ܐܟܐ ܠܦܦܐ. ܚܘܪ ܐܟܐ ܕܐܟܝ ܝܠܗ ܐܣܝܪܐ ܠܦܦܐ ܒܝܡܐ ܦܨܠܐ. ܐܢ ܐܕܢ ܐܘܗܐ مغناطيس ܩܪܒܢܢ ܠܗ ܥܠ ܕܐܗܐ ܠܦܦܐ، معنى ܕܝ ܓܓܠܐ ܡܓܢܛܝܣܝܐ ܕܝܢ ܗܘܠܗ ܒܙܝܕܐ، ܓܘ ܙܝܕܬܐ ܝܠܗ. ܦܐܢ ܗܕܐ ܐܢ ܩܪܒܢܚ ܠܗ ܐܟܐ ܐܝܢܝ ܝܠܗ، ܐܟܐ ܓܝ ܒܬܪܨ ܠܝ ܡܐ ܡܢܕܝ، ܬܪܨܐ ܠܝ ܓܪܚܢܬܐ ܐܘ ܓܒܐ ܦܝܫܐ N، ܐܘ مقابل ܕܝܗ ܦܝܫܐ N، ܐܘ ܐܚܪܢܐ ܦܝܫܐ S. معنى ܕܝ ܓܘ ܩܪܒܢܬܐ ܐܢ ܐܘܐ ܗܘܐ N، ܐܦ ܐܘܐ N ܝܠܗ، ܐܢ ܗܘܐ S ܦܝܫܐ S. ܘܗܕܝܐ ܒܬ ܐܬܚ ܢܝ ܕܒܩܚ ܠܗ ܐܗܐ ܠܦܦܐ، ܩܕ ܝܕܥܬ ܐܟܝ ܝܠܗ ܨܘܒܐ ܕܠܦܐ ܟܗܪܒܝܐ. ܐܢ ܕܒܩܢ ܠܦܦܐ ܒܐܝܕܐ ܕܝܡܝܢܐ، ܐܢ ܕܒܩܢ ܒܐܝܕܐ ܕܝܡܝܢܐ ܒܚܙܢ ܐܢܐ ܐܪܒܥܐ ܨܦܬ̈ܐ ܝܠܗ ܨܘܒܐ ܕܠܦܐ ܟܗܪܒܝܐ. ܘܨܦܘܬܐ ܓܘܪܬܐ ܝܠܗ ܨܘܒܐ ܕ N، ܝܠܗ ܓܓܠܐ ܡܓܢܛܝܣܝܐ ܟܠܝܗܝ ܥܕܢܐ. ܝܠܦܬܐ ܕܨܦܬܐ ܐܢ ܕܒܩܚ ܠܗ ܡܒܝܢܐ ܟܕ ܦܝܫܐ ܒܨܘܒܐ ܕܩܛܪܐ ܕܣܥܬܐ، ܝܥܢܝ ܨܘܒܐ ܕܡܝܠܐ ܕܣܥܬܐ ܗܕܟܐ ܒܬ ܗܘܐ. ܐܘ ܒܬ ܗܘܐ ܨܘܒܐ ܕܝܗ. ܫܡܥ ܠܝ. ܐܢ ܝܠܦܬܐ ܕܐܗܐ ܠܦܦܐ ܕܝܗ ܐܟܐ ܗܘܠܗ ܡܚܘܕ ܕܝܗ، ܐܟܐ ܝܠܗ ܡܪܝܫ ܕܝܗ. ܐܢ ܥܒܕܚ ܠܗ ܗܘܦܟܐܝܬ، ܨܘܒܐ ܕܠܦܐ ܓܝ ܦܝܫܐ ܕܐܟܝ؟ ܦܝܫܐ ܗܘܦܟܐܝܬ. ܘܕܐܟܝ ܐܟܐ ܩܡ ܐܡܪܚ ܠܘܟܘܢ، ܗܪ ܓܘ ܪܚܩܬܐ ܓܝ، ܗܪ ܐܦ ܐܝ ܡܚܕܝܐ ܐܟܐ، ܒܣ ܓܘ ܪܚܩܬܐ، ܐܝܡܢ ܕܝܠܗ ܦܝܫܐ ܙܒܘܢ، ܐܢ ܗܘܐ ܐܘܐ N، ܐܘܐ ܦܝܫܐ S، ܦܝܫܝ ܫܘܚܠܦܐ، ܦܝܫܝ ܗܘܦܟܐܝܬ، ܣܒܒ ܐܘܐ ܝܠܗ ܪܚܩܐ، ܝܠܗ ܒܨܪܐ، ܦܐܢ ܒܨܪ ܐܘܐ ܦܝܫܐ ܥܡ ܕܝܗ، ܒܟܠܐ ܡܢ ܕܝܗ. ܦܐ ܩܐ ܒܘܬ ܗܕܟ ܩܕ ܡܩܘܐ ܠܗ، ܗܐ، ܘܬ ܗܕܐ ܐܘ ܓܒܐ ܦܝܫܐ ܐܟܐ N ܝܗܘܐ، ܐܟܐ ܦܝܫܐ S. ܘܗܕܝܐ ܒܬ ܐܬܚ ܕܒܩܚ ܠܗ ܐܗܐ ܠܦܦܐ ܒܐܝܕܐ ܕܝܡܝܢܐ، ܒܚܙܚ ܢܝ ܟܕ ܝܠܗ ܐܪܒܥܐ ܨܦܬ̈ܐ، ܨܘܒܐ ܒܬ ܗܘܐ ܗܕܟܐ ܒܘ ܦܨܠܐ ܒܬ ܗܘܐ ܨܘܒܐ ܕܠܦܐ، ܗܢܐ ܝܠܗ ܨܘܒܐ ܕܠܦܐ، ܐܢܐ ܐܪܒܥܐ ܨܦܬ̈ܐ ܝܠܦܬܐ ܕܝܗ، معنى ܕܝܗ ܠܦܢ ܝܠܗ ܗܘܦܟܐܝܬ ܕܩܛܪܐ ܕܣܥܬ. ܐܝ ܫܪܚܬ ܩܡ ܐܡܪܚ ܠܗ ܠܘܟܘܢ، ܦܝܫܐ ܗܘܦܟܐܝܬ ܐܢ ܝܠܦܬܐ ܕܠܦܦܐ ܥܒܕܚ ܠܗ ܗܘܦܟܐܝܬ، ܐܢ ܥܒܕܚ ܠܗ. ܐܢܐ ܚܕܟܡܐ ملاحظات ܝܠܗ، ܩܡ ܐܡܪܚ ܠܗ ܠܘܟܘܢ ܓܘ ܫܪܚܬܐ تقريبا واضح ܝܠܗ، ܒܣ ܚܕ ܡܢܕܝ ܒܐܡܪܐ ܐܢ ܗܘܐ ܠܢ، ܐܢ ܗܘܐ ܒܝ ܦܝܫܐ ܚܝܠܢܐ، ܦܝܫܐ ܓܓܠܐ ܡܓܢܛܝܣܝܐ ܕܠܦܦܐ ܦܝܫܐ ܕܪܩܘܒܠ ܕܝܗ، ܩܕ ܥܒܕܐ ܠܗ ܙܒܘܢ، ܩܕ ܥܒܕܐ ܠܗ ܙܒܘܢ، ܘܗܘܦܟܐܝܬ ܕܘܙ ܝܠܗ. ܘܗܪ ܡܪܝܢܝ ܩܢܘܢܐ ܕܠܢܙ ܝܠܗ ܡܢ ܠܚܡܘܝܬܐ ܕܩܢܘܢܐ ܕܢܛܪܬܐ ܕܬܘܩܦܐ. ܣܒܒ ܡܪܢ ܓܓܠܐ ܟܠܢܝܐ ܠܐ ܫܚܠܦ، ܦܝܫܐ ܣܬܝܬܐ. ܐܝܬܠܢܝ ܕܐܗܐ ܩܢܘܢܐ، ܡܨܚ ܢܝ ܝܕܥܚ ܢܝ ܡܐ ܝܠܗ ܨܘܒܐ ܕܠܦܐ ܟܗܪܒܝܐ. مثلا ܐܡܪܢ ܠܘܟ ܡܐ ܝܠܗ ܝܘܬܪܢܐ ܕܝܗ، ܒܬ ܐܡܪܬ ܝܢܐ ܝܘܬܪܢܐ ܕܐܗܐ ܩܢܘܢܐ، ܡܐ ܝܠܗ ܝܘܬܪܢܐ، ܒܬ ܐܡܪܬ ܝܠܗ ܩܕ ܡܚܙܝܬܐ ܩܐ ܝܕܥܬܐ ܕܨܘܒܐ ܕܠܦܐ ܓܪܘܓܝܐ ܓܘ ܚܘܕܪܐ ܟܗܪܒܝܐ. ܗܕܝܐ ܚܘܪܢ ܓܘ ܬܢܝܬܐ ܕܣܗܡܐ ܐܝܬܠܢܝ ܐܫܬܐ ܚܕ، ܐܢ ܚܝܪܬ ܝܢܐ ܒܣ نفس الدواء ܚܝܠ، ܒܣ ܡܐ ܐܝܬܠܢ ܐܟܐ ܚܘܪ ܐܘܪܚܐ ܕܝܠܦܬܐ، ܚܘܪ ܐܟܐ ܕܐܟܝ ܝܠܝܦܐ، ܐܟܐ ܗܘܠܗ ܡܪܝܫܐ، ܐܘ ܓܒܐ ܗܘܠܗ ܡܚܘܬܐ ܕܝܗ. ܚܙܝܐ، ܝܥܢܝ ܗܘܦܟܐܝܬ ܕܗܘ مثال ܩܡ ܗܘܠ ܒܐܡܪܐ ܛܠܘܟ ܐܟܐ ܡܚܙܝ ܠܝ ܕܐܟܝ ܒܬ ܗܘܐ ܨܘܒܐ ܕܠܦܐ ܓܘ ܕܐܗܐ ܥܘܙܝܐ. ܐܟܐ ܓܘ ܩܪܒܢܬܐ ܚܕ ܒܝܢܐ ܘܚܕ ܒܝܢܐ ܓܘ ܪܚܩܬܐ. طبعا ܗܘܠܗ ܐܟܐ ܚܕ موضح ܠܗ ܠܘܟܘܢ. ܚܕ مثلا ܐܝܬܠܝ ܓܘ ܩܪܒܢܬܐ، ܚܘܪ ܓܘ ܩܪܒܢܬܐ، ܐܘܐ N ܝܠܗ، ܐܘ ܓܒܐ N ܝܠܗ، ܐܝܡܢ ܕܩܪܒܢܚ ܠܗ ܐܦ ܐܘ ܦܝܫܐ N. ܦܐܢ ܕܒܩܚ ܠܗ ܐܘ ܦܝܫܐ N، ܦܐܢ ܕܒܩܚ ܠܗ ܐܝܕܐ ܕܝܡܝܢܐ ܒܐܗܐ، ܒܚܙܚ ܢܝ ܨܘܒܐ ܕܠܦܐ ܟܗܪܒܝܐ ܕܐܟܝ ܒܬ ܗܘܐ، ܕܒܩܬܐ ܐܝܕܘܟ ܕܒܩ ܠܗ ܨܘܒܐ ܕܐܪܒܥܐ ܨܦܬ̈ܐ، ܐܝܐ N ܝܠܗ ܨܦܘܬܐ ܓܘܪܬܐ، ܐܟܐ ܦܝܫܐ N، ܣܒܒ ܐܟܐ N ܝܠܗ، ܘܐܢ ܕܒܩܬ ܐܝܕܘܟ ܒܚܙܬ ܝܢܐ ܨܘܒܐ ܕܠܦܐ ܟܗܪܒܝܐ ܦܝܫܐ ܡܢ ܟܦܐ ܩܐ ܝܡܝܢܐ، ܝܢ ܡܢ ܣܡܠܐ ܩܐ ܝܡܝܢܐ، ܝܥܢܝ ܗܘܦܟܐ ܕܡܝܠܐ ܕܣܥܬ. ܐܟܐ ܝܠܗ ܗܘܦܟܐܝܬ ܕܗܘ ܐܟܐ ܩܡ ܫܪܚܢ ܗܘܐ ܠܗ ܠܘܟܘܢ، ܣܒܒ ܝܠܦܬܐ ܝܠܗ ܗܘܦܟܐܝܬ. وبالعكس ܦܝܫܐ بالعكس ܒܐ ܐܝܡܢ ܕܡܐ ܡܢܕܝ ܓܘ ܪܚܩܬܐ، ܚܘܪ ܪܚܩܬܐ ܦܝܫܐ ܐܟܐ ܗܘܦܟܐܝܬ ܦܝܫܐ ܡܢ ܝܡܝܢܐ ܩܐ ܣܡܠܐ، ܣܒܒ ܐܟܐ N ܝܠܗ، ܐܟܐ ܦܝܫܐ ܡܐ ܪܚܩܬܐ ܝܠܗ ܐܟܐ، ܐܢ ܗܘܝܐ N، ܐܟܐ ܦܝܫܐ S، ܐܘܐ ܓܒܐ ܦܝܫܐ N. ܦܐܢ ܕܒܩܚ ܠܗ ܒܐܝܕܐ ܕܝܡܝܢܐ، ܐܟܐ ܨܦܘܬܐ ܓܘܪܬܐ ܝܠܗ ܐܝܐ. ܐܟܐ N ܝܠܗ ܨܦܘܬܐ ܓܘܪܬܐ. ܒܚܙܚ ܝܦܬܐ ܕܨܦܬܐ ܦܝܫܐ بالعكس، ܦܝܫܐ ܡܢ ܝܡܝܢܐ ܩܐ ܣܡܠܐ. ܚܙܝ، ܐܟܐ ܡܢ ܝܡܝܢܐ ܩܐ ܐܝܟܐ؟ ܩܐ ܣܡܠܐ. ܗܪ ܗܕܟ سؤال ܕ19 ܡܚܕܘܐ ܒܫܪܬܝ. ܐܢܐ أسئلة ܝܠܗ ܕܫܕܝܐ، ܫܪܚ ܠܗ ܗܪ ܐܝܫ ܕܐܘܐ قانون، قانون ܠܢܙ. ܐܢܐ مثلا ܗܘܠ ܐܡܝܪܐ ܛܠܘܟ ܬܢܝܬܐ ܕܦܣܘܩܐ ܩܪܬ ܐܡܪ ܡܢ ܗܘܪ ܕܐܟܝ ܫܒܩ قانون ܠܢܙ ܒܬܚܦܬܐ ܕܨܘܒܐ ܕܠܦܐ ܓܪܘܓܝܐ. واضح ܝܠܗ ܒܗܘܐ ܨܘܒܐ ܕܠܦܐ ܓܪܘܓܝܐ ܟܕ ܥܒܕ ܐܘܙܝܐ ܠܓܓܠܐ ܡܓܢܛܝܣܝܐ ܦܠܝܛܐ ܡܢܗ ܟܕ ܗܘܐ ܗܘܦܟܝܐ ܫܘܚܠܦܐ ܕܓܓܠܐ ܡܓܢܛܝܣܝܐ ܕܒܪܝܐ. ܝܥܢܝ ܐܘ ܓܓܠܐ ܡܓܢܛܝܣܝܐ ܕܒܪܝܐ ܐܢ ܗܘܐ ܒܙܝܕܐ ܐܘ ܟܠܐ ܕܪܩܘܒܠ ܕܝܗ، ܘܐܢ ܗܘܐ ܒܨܪܐ ܟܠܐ ܥܡ ܕܝܗ، ܟܠܐ ܡܢ ܕܝܗ. ܗܕܝܐ ܐܢܐ أسئلة ܒܬ ܐܬܝ ܩܪܝܬ ܠܝ، ܐܢܐ سؤال ܩܪܝܬܘܢ ܠܗ. ܗܕܝܐ ܒܬ ܐܬܚ ܐܚܢܝ ܐܚܪܢܐ ܐܟܐ ܓܕܘܐ سؤال ܫܒܥܐ، ܐܘ ܒܣ ܚܢܫ ܡܘܕܚܢ ܠܘܟ. مثلا ܗܘܠ ܒܐܡܪܐ ܛܠܢ ܐܢ ܗܘܐ ܠܢ ܚܕ مغناطيس، ܚܘܪ ܐܟܐ ܩܡ ܪܦܚ ܠܗ، ܘܐܟܐ ܐܝܬ ܠܝ ܚܕ ܐܒܘܒܐ ܝܢ ܚܕ ܚܠܩܬܐ ܕܘܪܬܐ. ܐܝܡܢ ܕܩܡ ܪܦܚ ܠܗ، ܗܘܠ ܒܐܡܪܐ ܕܐܟܝ ܬܥܒܕ ܐܘ ܠܦܐ ܓܪܝܓܐ ܕܬܪܨ ܠܝ ܐܟܐ ܥܡ ܨܘܒܐ ܕمغناطيس، ܕܐܟܝ ܬܪܨ ܠܝ، ܝܢ ܐܢ ܗܘܠ ܒܐܡܪܐ ܐܪܐ ܡܥܒܕ ܝܢܐ ܢܦܠܬܐ ܕمغناطيس ܚܝܠܢܐ ܓܘܝܐ ܕܐܒܘܒܐ ܕنحاس ܢܚܫܝܐ ܝܪܝܟܐ ܠܓܪܘܓܝܐ ܕܠܦܐ ܟܗܪܒܝܐ. أكيد ܩܡ ܫܩܠܚ ܠܗ حسب قانون ܕܠܢܙ، ܗܝ ܒܬ ܥܒܕ ܠܝ ܐܟܐ ܡܐ ܡܢܕܝ؟ ܠܦܐ ܟܗܪܒܝܐ ܓܪܘܓܝܐ. ܒܬ ܐܡܪܬ ܐܝܢ ܝܥܢܝ ܗܐ، ܗܐ. ܘܐܚܢܝ ܝܕܥܚ ܐܘ ܓܓܠܐ ܡܓܢܛܝܣܝܐ ܕܬܪܨ ܠܝ ܐܟܐ ܦܝܫܐ ܗܘܦܟܝܐ ܕܓܓܠܐ ܕمغناطيس ܕܒܪܝܐ ܕܦܝܫܠܗ ܣܒܒ ܩܐ ܬܪܨܬܐ ܕܐܗܐ ܠܦܐ. ܗܪ ܗܕܟ ܐܢ ܐܬܚ ܐܚܢܝ ܐܦ ܐܟܐ ܐܝܬܠܢܝ ܓܘ فيزياء ܘܚܝܘܬܐ ܐܝܬܠܢܝ، ܐܟܐ ܙܐ ܗܪ ܐܦ ܐܘ نفس سؤال ܝܠܗ، نفس ܕܝܗ ܡܨܬ ܫܪܬ ܕܝܠܝ. ܗܕܝܐ ܒܬ ܐܬܝܢ ܠܚܕ قانون ܐܝܬܠܢܝ ܐܡܪܚ ܠܗ قانون ܕܦܪܕܝ ܠܓܪܘܓܝܐ ܘܟܡܝܘܬܐ ܕܚܝܠܐ ܙܝܘܦܐ ܟܗܪܒܝܐ ܡܓܪܓܢܐ. ܓܘ ܕܐܗܐ قانون ܓܪܓ ܚܕܟܡܐ ملاحظات ܝܗܒܢ ܩܕܡ ܕܐܡܪܢ قانون. ܓܘ ܕܐܗܐ قانون ܐܢ ܗܘܐ ܠܝ، ܚܙܝ ܐܟܐ، ܐܢ ܗܘܐ ܠܝ delta V ܥܡ ܙܒܢܐ ܒܬ ܬܪܨ ܠܝ absolute. ܘdelta V ܐܝ ܬܪܨܐ ܠܝ، ܐܝܡܢ ܐܝ ܬܪܨܐ ܠܝ delta V، ܐܟܐ delta phi، عفوا، delta phi، ܐܝܡܢ ܐܝ ܬܪܨܐ ܠܢ ܠܗ delta V، delta phi، ܕܐܡܪܬ phi ܐܝ ܬܪܨܐ ܠܢ، ܚܙܝ ܐܝ phi ܝܠܗ AB cosine theta. ܦdelta phi ܒܬ ܬܪܨܐ ܠܢ ܐܝܡܢ ܕܗܘܐ ܠܝ ܫܘܚܠܦܐ ܝܢ ܓܘ A، ܝܢ ܓܘ B، ܝܢ ܓܘ theta، ܝܢ ܓܘ theta. ܐܢ ܚܕ ܡܢ ܕܐܢܝ ܡܫܚܠܦܐ ܦܝܫܐ ܣܒܒ ܩܐ ܬܪܨܬܐ ܕabsolute، ܣܒܒ ܩܐ ܬܪܨܬܐ ܕabsolute. ܩܐ ܒܘܬ ܗܕܟ ܡܨܚ ܐܡܪܚ قانون ܕܦܪܕܝ ܝܠܗ ܚܕ قانون ܟܕ ܝܕܥܚ ܡܢ ܕܝ ܬܪܨܐ ܠܢ absolute، ܝܥܢܝ ܬܪܨ ܠܝ ܚܝܠܐ ܙܝܘܦܐ ܟܗܪܒܝܐ ܡܓܪܓܢܐ ܓܘ ܠܦܦܐ ܟܕ ܬܪܨ ܡܢ ܫܘܚܠܦܐ ܕܡܐ؟ ܕܡܨܥܐ ܙܒܢܝܐ ܠܬܪܥܬܐ ܡܓܢܛܝܣܝܬܐ. ܝܥܢܝ ܐܢ ܬܪܥܬܐ ܡܓܢܛܝܣܝܐ ܥܡ ܙܒܢܐ ܫܚܠܦܐ ܦܝܫܐ ܣܒܒ ܩܐ ܬܪܨܬܐ ܕabsolute، ܘܗܪ ܗܕܟ I ܐܢ ܚܘܕܪܢ ܗܘܐ ܕܒܝܪܐ. ܗܕܝܐ ܐܘܐ قانون ܕܦܪܕܝ ܠabsolute ܝܠܗ ܓܠܘܙܐ ܕN delta phi ܥܠ delta T. ܚܘܪܢܐ ܐܟܐ N ܝܠܗ ܡܢܝܢܐ ܕܝܠܝܦ̈ܐ. ܗܕܝܐ ܐܢ ܠܐ ܗܘܝ ܠܢ ܡܢܝܢܐ ܕܝܠܝܦ̈ܐ، معنى ܕܝܗ N ܝܠܗ ܚܕ. معنى ܕܝܗ absolute ܦܝܫܐ ܓܠܘܙܐ ܕdelta phi ܥܠ delta T. Delta phi ܝܠܗ ܫܘܚܠܦܐ ܓܘ ܡܢܕܝ؟ ܓܘ ܬܪܥܬܐ ܡܓܢܛܝܣܝܬܐ، ܘܙܒܢܐ delta T ܝܠܗ ܐܗܐ ܙܒܢܐ. ܕܝܘܚ ܐܫܪܐ ܕܓܠܘܙܐ ܡܐ ܝܠܗ؟ ܝܕܥܐ ܕܓܠܘܙܐ ܡܐ ܝܠܗ؟ ܝܕܥܐ ܕܓܠܘܙܐ. ܐܘܐ ܐܟܐ ܝܕܥܐ ܕܓܠܘܙܐ ܕܝܘܚ ܡܬܒܠܗ ܝܠܗ ܩܐ ܡܚܘܝܬܐ ܟܕ ܝܕܥܚ ܓܓܠܐ ܡܓܢܛܝܣܝܐ ܕܠܦܐ ܓܪܘܓܝܐ ܝܠܗ ܗܘܦܟܝܐ ܫܘܚܠܦܐ ܕܡܐ؟ ܕܓܓܠܐ ܡܓܢܛܝܣܝܐ ܕܒܪܝܐ. ܐܝܟ قانون ܕܐ، ܝܥܢܝ ܐܘ ܓܓܠܐ ܡܓܢܛܝܣܝܐ ܝܠܗ ܗܘܦܟܝܐ ܕܝܗ ܕܐܟܝ ܕܐܡܪ ܗܘܐ ܠܗ، ܝܥܢܝ ܐܢ ܗܘܐ ܒܙܝܕܐ ܟܠܐ ܕܪܩܘܒܠ ܕܝܗ، ܘܐܢ ܗܘܐ ܒܨܪܐ ܦܝܫܐ ܥܡ ܕܝܗ. ܐܕܝܐ ܕܐܗܐ ܩܢܘܢܐ ܕܠܬܐ ܐܡܪܢ absolute ܝܠܗ ܡܐ ܡܢܕܝ؟ ܕܠܬܐ ܦܐܝ ܥܡ ܕܠܬܐ T. ܐܚܢܝ ܝܕܥܚ ܐܢܝ absolute وحدة ܕܝܗ ܝܠܗ V، ܘܐܟܐ ܐܝܬܠܢ ܕܠܬܐ ܦܐܝ ܝܠܗ ܘܝܒܪ، ܘܕܠܬܐ T ܝܠܗ second. معنى ܕܝܗ ܡܐܟܐ ܡܢ قانون، معنى ܕܝܗ ܒܘܠܬ ܝܠܗ ܘܝܒܪ ܥܠ second، ܘܝܠܗ ويساوي تسلا متر مربع ܥܠ second. ܡܢ ܕقانون ܣܒܒ ܘܝܒܪ ܝܠܗ ܒܝܕܥܝܐ ܡܢ ܦܐܝ ܝܠܗ A dot B cosine theta، ܦܐ A ܝܠܗ متر مربع ܘB ܝܠܗ تسلا. B ܝܠܗ تسلا. ܚܕܟܡܐ ملاحظات ܐܝܬܠܝ، ܐܢ B ܒܨܪܐ ܘܠܐ ܦܝܫܐ، B final ܦܝܫܐ صفر. ܘܐܢ ܚܠܩܬܐ ܦܠܛܐ ܡܢ ܓܓܠܐ ܡܓܢܛܝܣܐ ܡܢ B، ܕܠܬܐ B ܦܝܫܐ negative. ܘܓܘ ܦܬܚܬܐ ܕswitch ܚܘܕܪܐ ܟܠܝܗܝ ܥܕܢܐ ܕܠܬܐ B ܒܬ ܐܡܪܚ ܝܠܗ B final ܒܨܪ B initial. ܐܢ ܗܪ ܟܠܝܗܝ ܥܕܢܐ ܕܠܬܐ B ܝܠܗ B final ܒܨܪ B initial. ܘܐܢ ܐܕܢ ܠܐܟܐ ܓܪܓ ܝܕܥܚ ܚܕ ܡܢܕܝ، ܐܟܐ ܐܝܬܠܢ ܐܝ ܙܘܝܬܐ، ܟܠܝܗܝ ܥܕܢܐ ܐܝ ملاحظة مهمة ܝܠܗ ܓܪܓ ܝܕܥܚ. ثيتا ܝܠܗ ܙܘܝܬܐ ܒܝܢ ܓܓܠܐ ܡܓܢܛܝܣܝܐ B ܘܒܝܢ ܣܬܘܢܐ ܝܢ ܥܡܘܕܐ ܥܠ ܫܘܝܐ ܕܚܠܩܬܐ. ܐܘܐ ܝܠܗ ܣܬܘܢܐ ܥܠ ܫܘܝܐ ܕܚܠܩܬܐ، ܐܟܐ ܝܠܗ B. ܦܐ ثيتا ܟܠܝܗܝ ܥܕܢܐ ܗܕܟܐ ܝܠܗ ܫܩܠܐ. ܘܐܝܐ ثيتا ܐܢ ܥܒܕܚ ܠܗ ܫܪܚ ܠܗ ܦܝܫܐ ܬܪܝ ܡܪܟܒܝܬ̈ܐ، ܬܪܝ مركبات، ܟܠܝܗܝ ܥܕܢܐ ܐܝܡܐ ܟܐ ܫܩܠܚ ܐܢܝ؟ ܐܝܐ مركبة، ܐܝܐ ܕcosine ܗܘܠܗ ܗܘ مقابل ܕܝܗ، ܐܝܐ cosine theta. ܐܝܐ مركبة ܝܠܗ ܫܩܠܐ. ܘܓܘ ܐܝܡܢ ܫܪܚ سؤال، أسئلة ܒܣܢܩܚ ܐܢܝ ܥܠ ܫܛܝܚܘܬܐ، ܐܢ ܫܛܝܚܘܬܐ ܕܚܠܩܬܐ ܟܠܝܗܝ ܥܕܢܐ ܝܢ ܚܘܕܪܐ ܝܠܗ ܡܐ ܡܢܕܝ؟ ܝܠܗ ܦܐܝ R ܡܪܒܥܬܐ. ܘܗܪ ܗܕܟ ܒܣܢܩܚ ܐܢܝ ܠܚܕ سؤال ܟܐ ܫܛܝܚܘܬܐ أسئلة، ܫܛܝܚܘܬܐ ܕܡܬܝܚܐ ܝܢ مستطيل ܝܠܗ A ܝܠܗ L ܒܘܬ ܐܘܡܝܓܐ ܝܠܗ، ܐܝܐ ܝܘܪܟܐ ܒܘܬ ܡܐ؟ ܦܬܝܘܬܐ ܝܢ ܐܘܡܝܓܐ ܝܠܗ عرض. ܐܢܐ ܒܣܢܩܚ ܠܗ ܐܢܐ قوانين. ܡܘ ملخص، ܡܨܚ ܐܢܝ ܚܕܟܡܐ ملاحظات ܐܚܪ̈ܢܐ ܫܩܠܚ ܐܢܝ. ܐܡܪܢ absolute ܝܠܗ ܓܠܘܙܐ ܕN ܕܠܬܐ ܦܐܝ ܥܠ ܕܠܬܐ T. ܐܢ ܡܢܝܢܐ ܬܠܝܦܐ ܗܘ ܚܕ، ܠܐ ܗܪ ܒܬ ܐܡܪܚ ܐܢܝ ܕܠܬܐ ܦܐܝ ܥܠ ܕܠܬܐ T ܡܢ ܓܠܘܙܐ. ܡܨܚ ܐܢܝ ܫܘܦ ܕܠܬܐ ܦܐܝ ܡܥܘܕܚ ܐܢܐ ܘܟܠܝܗܝ سؤال تقريبا ܒܫܪܚ ܠܗ ܒܐܘܐ ܗܕܟ ܕܝܠܗ ܚܕ ܡܒܝܘܢܐ، ܒܐܘܐ ܒܫܪܚ ܠܗ أغلبية سؤال. ܐܕܝܐ ܡܨܚ ܐܢܝ ܐܟܐ ܡܥܘܕܚ ܫܘܦ ܕܠܬܐ ܦܐܝ ܡܐ ܐܝܬܠܢ. ܫܘܦ ܕܠܬܐ ܦܐܝ ܐܝܬܠܢ A B cosine theta. معنى ܕܝܗ ܐܚܢܝ ܡܨܚ ܐܡܪܚ absolute ܝܠܗ ܓܠܘܙܐ ܕN A cosine theta ܕܠܬܐ B ܥܠ ܕܠܬܐ T. تقريبا أغلبية سؤال ܐܢܐ ܟܐ ܫܚܠܦܝ ܕܠܬܐ B ܥܡ ܕܠܬܐ T ܥܕܢܐ ܫܪܚ ܠܗ مثال أسئلة ܕܐܝܬܠܢ. ܘܐܟܐ ܐܝܬܠܢ ܚܕ سؤال، سؤال ܕ10 ܒܚܫܒܬܝ ܟܢܝܬ ܦܣܘܩܐ، absolute ܐܟܐ ܒܣ ܫܘܚܠܦܐ ܝܗܘܐ ܕܠܬܐ A ܥܠ ܕܠܬܐ T. ܘܗܕܝܐ ܐܝܬܠܝ ܐܟܐ ܐܢ ܥܒܕܚ ܐܢܝ ܐܟܐ ܐܢܐ وحدات ܒܣܢܩܚ ܡܢܕܪܫ ܐܠܗ ܡܐܟ ܕܐܡܪܢ T ܝܠܗ ܘܝܒܪ ܥܠ متر مربع، ܘܚܕ ܝܠܗ ܒܘܠܬ ܒܘܬ second ܥܠ متر مربع، ܘܝܠܗ يساوي نيوتن على A dot M، A dot M أمبير ܒܘܬ متر. ܒܣܢܩܬܐ ܝܢܐ ܓܘ ܫܘܝܬܐ ܣܘܐܠܐ، ܚܕ ܣܘܐܠܐ ܡܝܪܐ ܕܐܟܝ ܝܕܥܚ ܡܘܠܕܢܐ ܕܝܢܡܘ ܝܠܗ ܪܒܐ ܨܦܝܝ ܝܠܗ عملي. ܕܐܡܪܬ ܝܢܐ ܡܘܠܕܢܐ ܕܝܢܡܘ دائما ܪܒܐ ܨܦܝܝ ܒܬ ܗܘܐ ܐܢ B final ܗܘܝܐ ܒܘܫ ܓܘܪܬܐ ܡܢ B initial. ܘܗܪ ܗܕܟ ܒܣܢܩܚ ܠܩܢܘܢ ܕܐܘܡ، I ܝܠܗ absolute ܥܠ R. I ܝܠܗ absolute ܥܠ R، ܐܘܐ ܝܠܗ ܩܢܘܢ ܕܐܘܡ. ܒܣܢܩܚ ܫܪܝܬܐ ܕܣܘܐܠܐ ܠܕܐܘܐ. ܗܕܝܐ ܐܝܬܠܢ ܓܘ ܬܢܝܬܐ ܕܦܣܘܩܐ، ܐܢܐ سؤال تقريبا ܐܢܐ ܗܘ ܫܪܝܚܐ ܠܗ ܒܐܡܪܐ ܡܐ ܝܠܗ ܐܪܒܥܐ ܥܒܕ̈ܐ ܕܬܥܒܕܝ ܓܘ ܟܘܝܠܐ ܕabsolute، ܐܢܐ ܗܘܢ ܐܡܝܪܐ ܠܗ ܝܠܗ ܚܘ ܟܘܬ ܐܪܒܥܐ ܬܢܝ، ܐܢܐ ܗܘ ܫܪܝܚܐ ܠܗ. ܗܕܝܐ ܐܝܬܠܢ، ܘܐܝܬܠܢ ܚܕ ܛܘܦܣܐ ܘܠܗܝܒ ܠܢ، ܓܘ ܕܐܗܐ ܛܘܦܣܐ ܡܨܚ ܢܝ ܘܠܒܝܗܝܒ ܠܢ ܕܐܘ ܛܘܦܣܐ ܚܠܐ ܦܦܐ ܬܪܝܨܐ ܡܢ 25 ܝܠܝܦܐ ܝܠܗ ܗܝܒ ܠܢ، ܘܗܪ ܗܕܟ ܫܛܝܚܘܬܐ ܕܝܠܗ 1.8 ܡܬܪ ܡܪܒܥܐ، ܘܗܪ ܗܕܟ ܗܘܠ ܐܡܝܪܐ ܛܠܢ ܒܣܟܝܡܐ ܥܡܘܕܝܐ ܝܠܗ ܡܬܘܓܚ ܠܗ ܡܓܢܛܝܣܝܐ، ܘB ܝܠܗ ܡܫܚܠܘܦܐ ܡܢ 0 ܗܠ 0.55، ܟܡܬܚܐ ܙܒܢܐ ܗܘܠ ܗܝܒ ܠܢ 0.8 second، ܗܘܠ ܒܐܡܪܐ ܚܫܒܘܢ absolute ܘܐܢ ܗܘܐ ܐܘܙܝܐ 2.5 ܚܫܒܘܢ ܝܢܐ I. ܗܕܝܐ ܒܬ ܐܬܚ ܐܢܐ معلومات ܢܩܠܚ ܠܗܝ ܕܐܟܝ ܕܝܠܗܝ، ܟܠ ܡܫܩܠܚ ܠܗܝ، ܘوحدات ܕܝܢ ܕܘܙ ܝܠܗܝ، ܒܣ ܒܬ ܐܬܚ ܡܛܒܩܚ ܢܝ ܩܢܘܢ، ܩܢܘܢ ܡܐ ܝܠܗ ܒܐܡܪܐ ܡܪܝ ܟܠ أغلبية سؤال ܗܕܟܐ ܒܫܪܚ ܠܗ، ܒܬ ܐܡܪܬ absolute ܝܠܗ ܡܐ؟ ܓܠܘܙܐ ܕNA cosine theta delta B ܥܠ delta D. ܒܣ ܡܥܘܕܚ ܠܗ، ܒܣ تعويض ܐܝܬܠܢ ܝܢܐ ܐܟܐ ܡܥܘܕܚ ܠܗ ܟܠ ܚܕ ܫܘܦܐ ܕܝܗ، ܠܐ ܕܩܪܚ ܒܘܚܕܐ، ܦܠܛܐ ܠܢ ܓܠܘܙܐ ܕ29 ܒܘܠܬ. ܗܕܝܐ ܒܬ ܐܬܢ I، قانون ܕܐܘܡ ܝܠܗ absolute ܥܠ R، ويساوي ܐܘ ܟܡܝܘܬܐ، ܘܦܝܫܐ ܠܘܟ ܓܠܘܙܐ ܕ11.6 ܐܡܦܝܪ. ܘܗܕܝܐ ܒܬ ܐܬܚ ܐܚܢܝ ܠܚܘܬܡܐ ܕܕܘܪܫܢ، ܘܕܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܘܟܘܢ.